မင်္ဂလာညချမ်းလေးပါခင်ဗျာ။ဒီကနေ့ညတင်ဆက်ပေးမယ့်ဇာတ်လမ်းလေးကတော့စာရေးဆရာလင်းလန့်အောင်ရဲ့ဘလူးကျောင်းမှကလျာယတီဆိုတဲ့ဇာတ်လမ်းကောင်းလေးတစ်ပုဒ်ကိုပြောပြတင်ဆက်ပေးသွားမှာပဲဖြစ်ပါတယ်ခင်ဗျာ။နားဆင်ခံစားပေးကြပါအောင်ခင်ဗျာ။ဘိုင်ကျွန်တော်တို့တန်းသိမ်းရအောင်လေဝမ်းထဲမှာပတ်လက်လဲနေရမှာရိုးရည်ရထပြီးတော့ပြောလိုက်တဲ့ငထုံးရဲ့စကားကြောင့်ဘာကြီးအောင်မှမှေးခနဲ့အိပ်ပျော်နေရမှာလမ်းပြီးတော့နိုးသွားခဲ့ပါတယ်ဘေးဘာဖြစ်လို့လဲငထုံးကအစောကြီးရှိပါသေးတယ်ကွာငထုံးမှအလင်းအောင်မြင်ရုံသာရှိတယ်ပင်လယ်ပြင်ကိုတစ်ချက်ဝှေ့ပြီးတော့ကြည့်လိုက်ပါတယ်ဘာမှတော့မဖြစ်ပါဘူးဘာကြီးရသိရင်ကောင်းမလားတို့ပြီးတော့9နာရီထိုးတော့မယ်ဘာကြီးရဲ့ဘာကြီးအောင်မှာစေးဘောလေးကိုထုတ်ပြီးတော့မင်းကြီးလိုက်ပါတယ်9နာရီထိုးတော့လေထိုးဖို့ဟာဘာဖြစ်လို့လဲဘာကြီးအောင်မှာစေးဘောလေးကိုပါစက်မှာတည့်ပြီးတော့ဖွာရှိုက်လိုက်ပါတယ်မင်းကြောက်နေရမဟုတ်လားကြောက်မနေစမ်းပါနဲ့ကွာပင်လေအဝါတော်မှာမရောက်သေးပါဘူးကွာရောက်ဖို့ကအဝေးကြီးလိုပါသေးတယ်ပြန်သာအိတ်စမ်းပါမအိတ်တော့ပါဘူးဘာကြီးအားအိတ်လို့လည်းရပါမဟုတ်ပါဘူးဘာကြီးအောင်မှာစေးဘောလေးကိုမိသားလိုက်ပါတယ်အဲ့ဒါဆိုလဲငါအိတ်မယ်ကွာစင်နိုင်ထိုးရင်ငါ့ကိုနှိုးလိုက်ဘာကြီးအောင်မှာပြောပြောဆိုဆိုနဲ့လေဝမ်းထဲမှာပတ်လက်လှန်ကလှဲချလိုက်ပြီးတော့ခဏကြာတဲ့အခါမှာတော့အိတ်ပျော်ခြင်းကိုရောက်ရှိသွားခဲ့ပါတယ်ငထုံးတယောက်မှာတော့ပင်လေပြင်ကိုဟိုကြည့်ဒီကြည့်နေပါဘိုင်းဘိုင်းငထုံးရဲ့အတန်းတကြားအော်လိုက်တဲ့အတန်းကြောင့်ဘာကြီးအောင်မှာဆက်ကနေထားပြီးတော့ထိုင်လိုက်ပါတော့တယ်။ဘာလဲငထုံးကစင်နိုင်ထိုးပြီလား။ငထုံးမှသူတို့ချထားတဲ့ဖော်လေးတစ်ခုကိုလက်ညှိုးထိုးပြလိုက်ပါတယ်။ခုနကဟိုနေရာမှာလက်ကနေနဲ့အယောင်လေးထွက်လာလို့ဘာကြီးရ။ဘာကြီးအောင်မှာမျက်လုံးကိုပုတ်ထပ်ပြီးတော့ကြည့်လိုက်မိပါတယ်။ဘယ်နေရာလဲကွာ။အင်္ဂတော်ဘယ်နေရာလဲကိုဖော်ကလေးနားကလေးပါရဖော်စင်းလေးသုံးခုမြောက်ကဘာကြီးအောင်မှငထုံးပြတဲ့နေရာကိုအသေးအချာကြည့်လိုက်ပါတယ်ငါတော့ဘာမှမတွေ့ပါဘူးကွာအဲ့ဒီနောက်မှာဘာကြီးအောင်ကပတ်ဝန်းကျင်ကိုအကဲခတ်ပြီးတော့ကြည့်လိုက်ပါတော့တယ်အလိုဖရဖရဘာကြီးအောင်ရဲ့ရေကြိုးတံကိုငထုံးမှကြားလိုက်တဲ့ပြင်ငထုံးမှတစုံတရာထိုးကြနေပြီဖြစ်ကြောင်းချိန်မိလိုက်ပါတော့တယ်ငထုံးတဏှာကြီးထိုးပြီလေငထုံးမှလက်ပံတဏှာကြီးကိုငုံပြီးတော့ကြည့်လိုက်ပါတယ်ဟင်တဏှာကြီးတောင်ရှိပြီဘာကြီးอ่ะမရောအိတ်သေးတယ်မသားဟုတ်ပါကြီးကျွန်တော်လည်းအိတ်ပျော်သွားလို့ဘာကြီးအောင်မှပင်လေရေပြင်ကိုအချက်လှမ်းပြီးတော့ကြည့်လိုက်ပါတယ်သွားပါပြီကွာ။ဘာကြီး။ဘာဖြစ်လို့လဲဗျာ။ဘာကြီးအောင်မှာတက်ပြင်းရှည်ကြီးကိုတစ်ချက်ချလိုက်ပါတယ်။ငါတို့တွေတေမင်းရေချောင်းထဲကိုရောက်နေပြီကွာ။ဘာကြီးအောင်မှာထိုကဲတို့ပြောလာတဲ့အခါမှာတော့ငထုံးမှာတော့ပါဇက်အဟောင်းသားနဲ့ပါ။မတက်နိုင်ဘူးကွာ။အတက်နိုင်ဆုံးတော့လွတ်အောင်လှော်ရမှာပဲ။ကဲငထုံး။လှော်ကြမယ်ကွာ။ဘာကြီးအောင်မှာပြောပြောဆိုဆိုနဲ့လှော်တက်ကိုကောက်ပြီးတော့ကင်လိုက်ပါတယ်။ငထုံးမှာတဲ့လှော်တက်ကိုကောက်ပြီးတော့ကင်လိုက်ပါတယ်။ဘိုင်။ရွာဘက်ကိုပြန်ပြီးတော့လှော်မလား။တန်းတွေတိမ့်အောင်မယ်လေဘာကြီးရ။ရွာကိုခေါင်းထဲကထုတ်တာစမှာကွာ။ငါတို့တွေအခုရောက်နေတာ။တေမင်းရေချောင်းကွာ။ဒီရေချောင်းကလွတ်အောင်လှော်စမ်းမှာကွာ။ဘာကြီးအောင်မှာထိုကဲတို့ပြောတဲ့အခါမှာတော့ငထုံးမှာပို့ပြီးတော့ကြောက်လာခဲ့ပါတယ်။ဘိုင်ကျွန်တော်တို့အသက်ရှင်ပါပါတော့လွတ်အောင်လွန်နိုင်ရင်တော့ရှင်ပါပေါ့ကွာငထုံးမှာတော့ကြောက်အားလှန်အားနဲ့အသက်ကုန်ကုန်းပြီးတော့လှော်ပါတော့တယ်လေကလေးမှာတော့တေမင်းရေစီကြောင်ထဲမှာတရွေ့ရွေ့နဲ့မျောပါနေပါတယ်နှစ်ယောက်စလုံးရဲ့စိတ်ထဲမှာတော့တေပီလို့သာအတက်တွက်လိုက်ပြီးတော့လှော်ခတ်နေခြင်းကိုနှစ်ယောက်စလုံး
မတိုင်းမင်းပဲနဲ့ရှာနာလိုက်ကြပါတယ်အခုသူတို့တွေရောက်နေတဲ့ရေစီးကျောင်းမှာတော့ပင်လယ်ပြင်ရဲ့အခြားရေစီးနေတဲ့ရေစီးကျောင်းနေနဲ့မတူလာပါဘူးပြင်းထန်တဲ့ရေစီးကျောင်းနဲ့အတူနားထဲမှာလည်းမွေးတုန်တန်လိုလိုအတန်ဆူဆူကတေမင်းရေစီးကျောင်းတစ်လျှောက်ကြားနေရပါတယ်တစ်ချက်တစ်ချက်လေမတိုက်ပါဘဲနဲ့လေလေကိုလှိုင်းတချို့ကလာရောက်ပြီးတော့တိုက်ခတ်နေတတ်ပါတယ်ငထုံးမှာတော့မျက်နှာမှာရှိနေတဲ့ချွေးသားတွေကိုဘယ်ဘဲလည်းဖြင့်ပုတ်တက်လိုက်ပြီးတော့ဘာကြီးအောင်ကိုလှည့်ပြီးတော့ကြိလိုက်ပါတယ်ဘာကြီးအောင်မှာမြည်သည့်စကားမှမဆိုဘဲနဲ့သူ့ကိုကြိပြီးတော့ခေါင်းကိုအသာရမ်းပြပါတယ်အထိပ္ပယ်မှာတော့မတတ်နိုင်တော့ဘူးလို့ဆိုလာတဲ့သဘောပါပဲဘာကြီးကျွန်တော်တို့တွေဘာဆက်လုပ်ကြမလဲဘာကြီးအောင်မှာစေးပြင်းလေးကိုတစ်ချက်ပွားလိုက်ပြီးတော့တည်ငြိမ်သွားတဲ့ထိုကဲ့သို့ပြောလာပါတယ်ဘာမှလုံးလုံးမှမရတာကွာ။ဘာတက်နိုင်မှာလဲ။လာမယ်ပေးပြေးပြီးတော့ရင်ဆိုင်ဖို့ပဲရှိတော့တာပေါ့။ဘာကြီးအောင်မှာတေမင်းရေစီချောင်းကိုတစ်ချက်ထားပြီးတော့ကြည့်လိုက်ပါတယ်။ဒီအတိုင်းဆိုရင်တော့ငါတို့တွေကြုံတချုံတော့တွေ့ရမှာပဲ။ရေစီချောင်းကတော့ငါတို့ကိုဒုက္ခမပေးနိုင်တော့ပါဘူး။ဒါပေမဲ့တေမင်းရေစီချောင်းဆိုကြတဲ့ကငါတို့ကိုတစ်ခုခုတော့ဒုက္ခပေးမှကျိန်းတည်နေတယ်။ဘယ်နေရာမှာဒုက္ခရောက်မလဲဆိုတာကိုသာမသိရတာတတိတော်လဲထားရမယ်ကွာငထုံးမှာတော့လှော်တဲ့ကိုလှေဝန်းထဲကိုချလိုက်ပါတယ်ကျွန်တော်ကတော့အသိမခံနိုင်ဘူးဘာကြီးအောင်ရရွာကိုမရောက်ချောင်အောင်ပြန်ရမှာပဲဘလို့အန္တရာယ်ပဲဖြစ်ဖြစ်ရောက်အောင်ကြော်ရမှာပဲငထုံးရဲ့ပြောတဲ့စကားကြောင့်ဘာကြီးအောင်မှာတစ်ချက်ပြောလိုက်ပါတယ်ကောင်းတာပေါ့ကွာအခုတော့ပြန်ပြီးတော့အိတ်လိုက်အောင်မိုးလင်းဖို့ကလိုပါသေးတယ်ကွာမိတော့ပါဘူးဘာကြီးအားအဲ့လေဘာမှထူးမှမဟုတ်တော့ပါဘူးအဲ့ဒီနောက်မှာတော့သူတို့နှစ်ယောက်သာမြည်သည့်စကားမှမဆိုနိုင်ကြပါဘူးဘာမှမသိရသေးတဲ့အန်ဒီရဲ့ကိုရင်တထိတ်ထိတ်နဲ့စောင့်နေမိကြပါတယ်မြေမင်းကြီးမှတော့အမှောင်တို့ကိုဖောက်ထွင်းကတဖြည်းဖြည်းနဲ့လောကကြီးပေါ်ကိုအလင်းဓာတ်ကိုထုတ်လွှင့်ပေးလာပါတယ်အဲ့ဒီအတူညာကရှိနေတဲ့တလက်လက်ဖြစ်နေတဲ့အလင်းရောင်ဒန်းလေးမှလည်းပြောက်ွယ်သွားပါတော့တယ်ငထုံးမှာတော့ရေဘူးထဲမှာရှိနေတဲ့ရေတွေကိုမော့ချလိုက်ပြီးတော့ဘာကြီးအောင်ဘက်ကိုကမ်းပေးလိုက်ပါတယ်ဘိုင်ချော့ရေတောက်လိုက်ပါအောင်ဘာကြီးအောင်မှာရေကိုတငုံသာတောက်လိုက်ပြီးတော့ငထုံးကိုပြန်ပြီးတော့ပေးလိုက်ပါတယ်ဘိုင်တောက်လိပြရေကတဝက်တောင်ကျန်သေးတာကိုမင်းနဲ့ကွာငထုံးကလည်းရေဆိုတာချွေထားရမယ်ကွာငါတို့ကအခုဘယ်ရောက်နေမှလဲသိတာမဟုတ်ဘူးကျွန်းတွေ့မယ်လို့သာပြောရတာဘလို့ကျွန်းလဲဆိုတာကိုလည်းငါတို့သိတာမဟုတ်ဘူးကွာငထုံးမဘာကြီးအောင်ပြောလိုက်တဲ့စကားကြောင့်သဘောပေါက်သွားပြီးတော့ရေဘူးကိုပြန်ပြီးတော့ပိတ်လိုက်ပါတယ်သူ့စိတ်ထဲမှာမစင်ကျင်ပဲနဲ့ရေကိုတဝက်တောက်လိုက်မိတဲ့အတွက်လည်းငေါထားကြနေမိပါတယ်ကလေးကလေးမှတော့တေမင်းရေစီကြောင်တဲ့ကိုမျောပါနေတော့မှပဲအဲ့ဒီအချိန်မှာတော့ဒီမင်းကြီးထွက်ပေါ်လာရစီကိုဘာကြီးအောင်မှလှမ်းပြီးတော့ကြိလိုက်ပါတယ်ဟဲ့ဘာကြီးပါလဲတွေ့လိုက်ရတဲ့မြင်ကွင်းမှာတော့ဘာကြီးအောင်ကနှုတ်မှအလန့်တကြားပြောလိုက်ခြင်းဖြစ်ပါတယ်ငထုံးကတော့ဘာကြီးအောင်ကြည့်နေတဲ့နေရာကိုလှမ်းပြီးတော့ကြိလိုက်ပါတယ်ဘာကိုတွေ့လို့လဲဘာကြီးอ่ะဘာကြီးအောင်မှငထုံးရဲ့အမေကိုအထိအချာမဖြေနိုင်ဘဲနဲ့အဲ့ဒီနေရာကိုသာငေးဆိုင်ပြီးတော့ကြည့်နေမိပါတယ်ငထုံးမှလည်းတစုံတရာအကြောင်းရှိရမယ်လို့တွေးမိပြီးတော့အသေးအချာဆိုးဆိုင်ပြီးတော့ကြည့်တိုင်းမိပါတယ်ဟာဘိုင်အဲ့ဒါဘာကြီးလဲဗျငါလည်းမသိဘူးကွာအဲ့ဒီနောက်မှာဘာကြီးအောင်ကတေမင်းရေစီချောင်းကိုငုံပြီးတော့ကြည့်လိုက်ပါတယ်အဲ့ဒီမြင်နေရတဲ့မဲမဲတံတန်းကိုလည်းပြန်ပြီးတော့ကြည့်လိုက်ပြန်ပါတယ်ဟုတ်ပြီမထုံးရေရေစီးကျောင်းကအဲ့ဒီနေရာကိုဥတည်နေတာပဲကွာတတိဝရိယနဲ့နေတော့ဟဲ့မထုံးမှတော့ချက်ချင်းဆိုသလိုပဲလေခွင်းထဲမှာတလန်တသာရှိတဲ့သုံးခွမင်းကိုဆွဲပြီးတော့ထုတ်လိုက်ပါတယ်ဟုတ်ပါရဲ့ဘာကြီးအောင်တို့လေကလေးမှတော့ရေစီးကျောင်းထဲမှာပို့ပြီးတော့မြန်ဆန်းလာပါတယ်အဲ့ဒီအရာကိုဘာကြီးအောင်ကတတိထားမိသွားပါတယ်မထုံးရေစီးကပို့ပြီးတော့ကျန်းလာတယ်ကွာတတိနော်
ကျေးဇူးကြောင့်ပါအဲ့ဒီမြင်နေရတဲ့အရာစီကိုအချိန်ပြင်းပြင်းနဲ့ဆွဲခေါ်နေတာကြောင့်ဘာကြီးအောင်တို့မှအဲ့ဒီအရာကိုတဖြည်းဖြည်းနဲ့တဲတဲကွက်ကွက်မြင်နေရပြီဖြစ်ပါတယ်။သူတို့တွေမြင်လိုက်ရသည်ကတော့ကျောင်းတကျောင်းဖြစ်နေပြီးတော့ဘာကြီးအောင်ကသူတို့ထင်သလိုမှန်းနေပြီဖြစ်တာကြောင့်လက်ထဲမှာငှက်ကြီးတောင်ထားကိုကြက်ကြက်ပါအောင်စုပ်ကန်လိုက်ပါတယ်။လေကလေးမှတော့အဲ့ဒီကျောင်းနဲ့နီးတဲ့နီးလာခဲ့ပြီးတော့ကျောင်းကိုနှစ်ယောက်စလုံးကပေးခွဲစွာမြင်လိုက်ရပါတယ်သူတို့အထင်လှေကလေးမှာတော့ကျွန်းကိုရောက်လျင်ရက်တန်သွားလိမ့်မယ်လို့ထင်မိပါတယ်ဘာကြီးအောင်မှာကျွန်းကိုအသေးအချာကြည့်နေရင်ကရေစည်းချောင်းကိုဖြတ်ကနေငုံကြည့်လိုက်ပြီးတော့အရှိကိုမျှော်ပြီးတော့ကြည့်လိုက်ပါတယ်ဟင်းချောက်ကြီးပါလားဟုတ်ပါတယ်သူတို့လေမှာပြပြလောက်မြင်နေရတဲ့ချောင်းမှာရေစည်းချောင်းဝဲတစ်ခုလိုဖြစ်နေပြီးတော့အချိန်အဟုန်ပြင်းသွားနေစည်းစင်းနေတဲ့ရေစည်းတံကိုလည်းထိတ်လန့်ပွေရာကြားနေရပါတယ်။ငါတော်မှာတော့ဘာကြီးအောင်ကိုတတိမပြုတ်မိပဲနဲ့တဖြည်းဖြည်းနဲ့နီးကပ်လာတဲ့ကျွန်းကိုသာငေးဆိုင်ပြီးတော့ကြည့်နေမိပါတယ်။ငါတော်ရဲ့စိတ်ထဲမှာလည်းလေကလေးမှကျွန်းသားကိုကြောက်လျင်တော့ရက်တန်သွားမယ်လို့ထင်နေမိပါတယ်။လေကလေးမှတော့ကျွန်းသားကိုပင်ကြောက်လာခဲ့ပါပြီ။ဘာကြီးအောင်မှကျွန်းကိုအာရုံမဆိုင်နိုင်တော့ပါဘူး။ရေစည်းချောင်းကိုသာကြည့်နေပါတယ်။လေမာတော့ကျွန်းနဲ့ခိုင်30အကွာကိုရောက်လာခဲ့ပါတယ်။အဲ့ဒီနောက်လေမာတော့ရက်တန်မသွားဘဲနဲ့အရှိန်အဟုတ်မှာအရင်ကထက်ပိုပြီးတော့မြန်လာခဲ့ပါတယ်။ငထောမှလေရက်တန်မဲ့ထင်ပြီးတော့ကြည့်နေမိပါတယ်။သို့မတော်လည်းလေမာရက်တန်မသွားဘဲနဲ့ပိုပြီးတော့မြန်လာတာကြောင့်ဘာကြီးအောင်ကိုလှည့်ပြီးတော့ကြည့်လိုက်ပါတော့တယ်။ဘာကြီးအောင်ကငထောကြည့်တဲ့အထိပ်ပဲကိုသိနေပါတယ်။အထုံးလေကရက်မှာမဟုတ်ဘူးကွာ။ကန်းနဲ့အနည်းဆုံးကိုရောက်ရင်ငါတို့တွေခုံချမှာရမယ်။ဘာဖြစ်လို့တုံးပါကြီးရ။ဘာကြီးအောင်မှာတော့ငထွန်းရဲ့စကားကိုမဖြေနိုင်သေးပဲနဲ့ကဒါန်းကိုချက်လိုက်ပါတယ်။ပြီးတဲ့နောက်မှာတော့ဓားကိုသူ့ရဲ့ကြောကုန်းမှာပိုးလိုက်ပါတယ်။နောက်မှာပဲမေးကွာ။ငါကခုံချရင်လိုက်ပြီးတော့ခုံချ။ကန်းကိုသာကြောက်အောင်အတကုံကူးပြီးတော့ငါတို့မှာတော့ဘာကြီးအောင်ပြောတဲ့စကားတွေကိုနားမလည်နိုင်ဖြစ်နေပါတယ်။သို့မတော်လည်းဘာကြီးအောင်ကဲတို့ကဒေါင်းကိုချက်လိုက်ပြီးတော့မင်းကိုအသင့်ချိန်ရွယ်ထားလိုက်ပါတော့တယ်။လေကလေးမှာတော့ကန်းစက်တဲ့အနီးသုံးနေရာကိုရောက်လာခဲ့ပါပြီ။အဲဒီနောက်မှာကန်းကိုမကပ်ဘဲနဲ့ခြာကနေလည်သွားပြီးတော့ကြောက်ချီရဘက်ကိုအချိန်အဟုန်ဖြင့်ဝင်သွားပါတော့တယ်။ငါတို့စင်းတော့ဘာကြီးအောင်ရဲ့အော်တန်နဲ့အတူမရှိမနှောင်းမှာပဲရေထဲကိုခုံချသွားပြီဖြစ်ပါတယ်။ငထုံးမှလည်းဘာကြီးအောင်နီးတူလိုက်ပြီးတော့ခုံချလိုက်ပါတယ်။သူတို့နှစ်ယောက်မှလေပေါ်မှာအရှိန်နဲ့ခုံချခြင်းဖြစ်တာကြောင့်ကန်းနဲ့သုံးလံတတာလောက်မှကျသွားခဲ့ပါတယ်။သူတို့နှစ်ယောက်စလုံးမှကန်ကောင်းတယ်လို့ဆိုရပါမယ်။သူတို့တွေခုံချလိုက်ကလေးကရေစည်းချောင်းနဲ့လွဲသွားပြီးတော့ရေစည်းမတန်လာတဲ့ကူးခရလွဲတဲ့အနေအထားကိုရှားလိုက်ကြပါတော့တယ်။နှစ်ယောက်သားမှကမ်းပေါ်ကိုရောက်တဲ့အခါမှာတော့ပလိုပလက်လန်လှည့်ချလိုက်ပြီးတော့ခိရမြအနားယူလိုက်ကြပါတယ်။ဘာကြီးအောင်မှာတော့အသက်အရွယ်ကကြီးကျင်နေပြီဖြစ်တာကြောင့်မောပန်းပြီးတော့ဝင်သက်ထွက်သက်လေးကိုပြင်းထန်စွာနဲ့ချူချိုက်နေရပါတယ်။ခဏမြအနားယူပြီးတဲ့နောက်မှာတော့ဘာကြီးအောင်မှာငုတ်တုတ်ထထိုင်လိုက်ပြီးတော့ကျွန်းပေါ်ကိုလှမ်းပြီးတော့ကြည့်လိုက်ပါတယ်။ကျွန်းမှာတော့အုံးပွင့်နေပေါများသွားပေါက်ရောက်နေပြီးတော့ဝေဝေဆာဆာနဲ့ဖြစ်နေပါတယ်။တော့မှတော့လေတခြားအပင်ဆိုလို့မြည်သည့်အပင်ကိုမှမတွေ့ရပါဘူးငါကလေးတွေရဲ့ဆိုးဆိုးစစ်စီအော်တန်ကိုလည်းကြားလိုက်ရပါတယ်အဲ့ဒါကြောင့်မလို့ตาရတဲ့ကျုံဖြစ်မယ်လို့တွတ်ဆလိုက်မိပါတယ်ဘိုက်စားလိုက်တာဘာကြီးဟာစားတော့လေအုံးမင်းနေရှိတာပဲကွာအုံးကြီးလည်းတောက်လို့ရတာပဲငါတို့မှတော့ဘာကြီးအောင်ပြောတဲ့စကားကြောင့်ပျော်သွားခဲ့ပါတယ်ပြီးတဲ့နောက်မှာချက်ချင်းဆိုသလိုပဲမျက်နှာမှာပြန်ပြီးတော့ညှို့ချသွားပါတယ်ရွာကိုယ်တော်ပြန်ပြီးတော့ရှောက်ပါမလားဘာကြီးရဲ့ဘာကြီးအောင်မှာပင်လေပင်ကိုငေးမောပြီးတော့ကြည့်လိုက်ပါတယ်ဘာနေရာပဲဖြစ်ဖြစ်ကွာအသက်ရှင်နေပြီးတာပါပဲအနောင်အဖွဲတွေပဲကွာတာပါကံဖို့ကွာဒီကျောင်းမှာအန်ဒီရဲတွေပါတယ်တော့မရှိတော့ပါဘူးနော်ဘာကြီးရှိတော့လည်းမရှိတော့ပါဘူးကွာဒီလောက်ထိตายရနေတဲ့ချုံမှာအန်ဒီရမရှိနိုင်တော့ပါဘူးကွာ
表妹打表吧嘞，阿吉阳过来阿嘞，俺哩也过阿弟阿家没得阿弟吧哦。我他妈的，你走嘛心里的，俺没把过带来比了，俺弟这个飘起来吧嘞。阿吉阳嘛，俺弟这个明明嘛把那的他呢，夸你把到的。看那家的看嘛，我他妈的，俺没把嘛先拿给把的。比天那嘛，阿吉阳呢都，俺弟个过年比了，夸比把到的。哎，你那嘛，你要打个，啥让你这排骨，俺弟弟那边偏家把到的。我他妈的，俺爷个俺们呀，没下来把的。啊，爸爸，哼，姑妈被现在比着的怕伊啊。我从，到家里装包在家养过，专业起的地嘛高没过，好怕伊。都你要自家表你的亲妈呗。小李也装包嘛，东靠东过家里呀这边。你要打麻将不？咱比较期待下把的。喂，家来的？喂，家来过？把来着没地方了。昨天要是老马等来呀，是个今年没下把的。小李也把这样啊，兄弟将来嘛心里的红叶瑞哥，我比较期待把的。他前块他的兄弟将来嘛着，红叶瑞嘛三个里他那把的。也起码得懂得路，看啥他没把的。中，俺的也心里别挂。把这样也是干了嘛？没送来提包，叫我妈妈先来提干了。哈，都你要面来家提干了，手下比着你眼里的面容送呢。先把着欧美你把面里的，阿刚那刚没批把的。这个老妈心里的没的嘛，出车算的包你家把的。比如嘞，张妹夫也讲了哦，不是嘛？所以个，阿婆伊打你爸呗。你要打嘛，面对比较近的比较巴的。阿冲，比如，哥爸到嘞，他比不平，阿亲阿们下来爸不？起码比较心里安的嘞，那送啊，都罗尼阿古说比较靠多巴罗的。你要是罗马起码嘞，那天嘛，下个下个嘞，巴多加巴的。都说过说过来的，高你那讲过，阿对阿查起来没把的，哎你那讲嘛罗，不留着别讲提来加把的，对没得嘛，也是讲耶，他包过来拿来来加把的，阿亲阿罗家多比的那嘛罗，不留那讲嘛，棉麻拉的当工包过，再来加把罗的，不然嘛东对来家的把起昂啊，俺二的今年我通过，那比较起来把的，我通也面那嘛罗。对没事了，票送你吧的。刚刚我嘛，面边拉的求助你个，面么讲了，送帮你吧的。不如那个嘛，爱的那个叫他比着，然后才当过的姑婆个，再来加把着的。我美女呢，难道的会，对家话骚扰他的骚五个，对来加把着的。不如那个嘛，爱的那个小点看嘛着，下单来比着接老他的儿童个，票来把着的。奥丹瑞送到比的那么多，看那家嘛，少五对嘛，伢别拉的就也啥没有没有呢，叫么会搞那的不留瑞，他俩家把着的，都说过潘口那的不留那搞嘛嘞，他们比着奥丹比来把的，阿哥干嘛着将那不留瑞家把，万万比着奥尼家把的，奥丹嘛着可把别的户听下了哦，数年多把的，把这样的个头嘛着。街上比较熟悉的奥丹瑞哥，我看来热闹吧？哎，那咱们路哪能跑过两片奥莱加巴的？看那家的干嘛？奥丹瑞哥，这些都比较，不留的阿龙啊，人家都跑的。哎，这些嘛，巴基奥诺哥，看比较靠来的不留那干嘛？他们比较奥丹贝来比较嘛的。巴基奥呢，我通路嘛咯，哪能跑过北面将来加巴的？多巴多嘞，米的当过嘛？他们比较穿不拉的片，假期比较棉拉的不留的个，阿弟阿查起来没把的，不留的阿龙嘛都棉不留牌呢，你阿妈边想你查把着的，拆开头这些你不顾着，为嘛边里拉的奥当啊，穿不露大把的，都说的家来家的嘛着，为嘛要也奥当没有撇比着，个那个不留的奥当呢没留牌呢，大家的奥当没有撇你把的。
哦，他妈，这谁抓的？看那家嘛，牙齿的不留的个，别个该抓家巴的。原来家的民工讲，把家那个床头嘛，不是好拿，撇到家巴着的。对来家的嘛着，感觉比较牛逼了巴的。不留的那么多啊，小生应该嘛表现没事了啊。哎嘛，咱嘛悄摸了巴的，没么表里的要巴的。从没么表里嘛，都找个判他的。 不留那江西个偏远山的，下了巴着的，俺那个叫他的阿妈着。不留那江嘛，都留那个，阿个吃回来巴的。哎，你没么表嘛？巴吉阿个在家做，接来巴着的。巴吉阿妈面那个回来巴着，好几日子呢，面那个阿个我吃来巴的。没么表嘛着，没表么也面那他弟弟呢。都买也只嘛着，收下来的片。 米都嘛，暂时变味了，没进来嘛。别在那嘛着，我通不过，少了给巴的。我通嘛着，焦焦烂烂的，面那个阿哥我查巴的。没么表嘛，都也是嘛，下来巴着的。我通嘛处理个变了巴的，面那个阿哥我查的片，都嘛也吃送过的，阿对阿家今年没巴的，都嘛也吃到的嘛，阿查到不留的给多。 今天几点没办呢？六点比较晚办的吧的。阿青啊，找个理由叫他办的。不留的阿龙在心里个，阿里偏个今年也办的。眉毛表嘛，穿宽么？多大的办呢？都也是嘛，心里面偏办的。看他家的干嘛着？阿龙嘛，而且那个地图的片，面那个的片片呢，毛来办的。阿里眉毛表也阿姐嘛，手下里比较，老大手里的那个哪个吧？ 原来没办到的，都办到了，我同意阿姐嘛。那差多的该都没花呗呢？阿舅看阿的呢，没么表也，手下里的面容送过，别来不了啥钱，你没办的。没么表也面容送嘛，老大送你的阿姐嘛，这偏偏呢，表来拿给办的。几回的阿姐的个的偏偏呢，表来拿给办的。这偏偏呢，都买也面我嘛，面子里个回来办的。 周三做呗，我窗口，三通也没我妈的，也一张嘴拖拉巴的。看那家嘛，没么表嘛，都给我这车表表表表，偏来表拖挂拖巴的。我窗嘛着，阿里没么表过，也是的送黑表，今年没巴的。没么表嘛，到咱两个小的卡，哦，咱的小哥表来巴的。可看那家嘛着，把这样的个盘过来的，不留那个嘛，都让你个鸡妈的来今年。 啥可能所有比较，欧美不来玩你的，你压着裤裤靠他爸的。哎，你那都罗尼亚哥，哎，你不来玩你的，欧美的家嘛，恰他该比较，偏来比较他管他爸罗的。把这样罗尼亚嘛，都罗尼亚哥恰他给的尼亚哥，阿弟阿恰起来没爸的。欧美的嘛，接待你啊，帮你比较，他把娃也抽干的裤盖都平，裤盖都漂亮。 这个我抽干的骨头，你也没有白皮巴的。我头马着拽皮着拽破拽，就差几巴的。头马到了，我欧美的嘛，而且欧美的没多啊。阿婆白马穿棉里的手里个，穿帮里巴的。老早我头马随便了别皮个，穿起来比较，不咱马的内部的些个变酸的，好头来巴着的。把这样个穿比较起来的，看马着。 本来外面的欧美企业办包办嘛，高铁他的沙达瑞哥，来两比较怕钱的吧的。我他妈的巴吉昂那个，多个多来吧的。喂，巴瑞对路嘞。巴吉昂嘛，欧美企业嘛，高铁比较其他他的沙达瑞哥，人家都怕吧的。我冲，今嘛沙瑞对了。 我他妈的把这样表的那个，阿弟阿家进来吧的，拜，大叔，今朝路前路里听见个小开路过，好点不啦拜？好点过，都说一个人杀了一个拜人，俺都阿多阿就冲来呢，好给吧拜？哎，你那嘛你要打嘛着，其他的杀了一个，这苦人，两人比较怕穷的吧的。 些事拉倒没嘛，小内没来啊，简单拉倒没嘛。
Di sana, aku memang aku biar aku. Hebat. Nampak orang melayu kau masih ni deh, sanggup pelai mibadai. Ngadi mana pih? Siapa tu? Kenapa baru me? Tua tu le, ngam jauh bau. Ngam mana pih? Mesti le. Jadi lo tiada mibibadai. Tiada ni ada, tapi dah jauh mibibadai. Ngadi le, tapi pih dah jauh. Tiada mibibadai. Tiada mibu ngam jauh, ngam jauh. Di sana lo siapa tu? Kenapa tu? Siapa dia? Siapa dia? Mesti kita tu go tu, apa yang bong share? Baik. Rasu yang cenderu le, siapa tu kah mana tu le no? Cenderu le, dah kau lakukan apa? Di bawah gua, sahabat gua song xiao biro pergi bawa. Hari nak malam hari apa? Nau teh awam itu bawa sini teh, sahabat gua pergi lepas de. Hilang jadi, mungkin mau pulih ye. Mungkin lah jauh. Ngati me sule tewan pada. Pagi ama sago pelai biro, pion lay pada. Oh, tu dah lu tiga orang ma, alagu ciju ke di le, aga lu bekwa. Hari nama naudah demengo pagi dek kamaro, nyabia lade saudari ku, tuan tu teragu tulai jabade. Macam, tinggal jenau dulu be. Tiga orang lagi babi. Tengah itu nauter kan sura itu lirik, orang lagi bawa om. Tengah mereka yang mana nauter melurui ada dua. Tersorang dia cukup juga sahaja itu, pernah kebaikan. Tahu, cuci tangan juga. Pagi awak sahaja itu pergi do, kau dah nyanyi lagi pada. Hau dah bawa, dah aman akan sampai. Tiada maka biji laka melalui bahu. Tapi memang nak luri ngaruh lom macam awal, ada cahaya cahaya, sahaja tak kuku lo tak gaya macam ni. Jono tiada hibai, bahdi dah lengan tua. Jono roga tiada mabel, era garo ti jahani dape. Jono roga ti jenle tiada mabel. Nak luri adua, tak kuku acuh piu me acar kuku lo, jauh tu aja me bahia. Bahji awak ngaruh tua biar rezangaku. Nenek saya tuan yang pernah lihat dia. Mereka lihat apa sahaja dia. Mereka mah senjata laki bibi. Eri nak maro bahji orang. Nauta awam itu bermain sini dia sahgo. Bahji lihat dia. Nenek awam sahgo pahbiannya. An orang ini pihat dia pada. Eri jeda dia sahda maro. Jenau di. Bibi ada mah tawon tanjung kecil. Tujuan ada luaran itu cuma. Bila aku jahsi kepada, hari bila masih ni dia sago, jenau ane ne, siria angpian bido, cerita kepada. Aroya tak kemaga, cedu mau do adone, ataku song kepada. Bila nama ro kau ngem puma, di sini kepada. Puma depan suri bido, menauda adu ane pin, cedu mau do ku, sangju ni kepada. Tak kemaya mewah ma suca kepada. Taman lusura masuk tapane, nampai ni ramah, jaja macam ni cakap aku. Tujuh hari mian songgu, pancing tato pibade. Tak kemaya mian wong guru, susah bido Jimmy duga. Jimmy dia sekarang main dua mabe, biabo pibku, ku biang dua balik me. Tak kemaya nafu dua male, labi wana dera amat ada, pasi bide. Tak kemaya mian wong guru. Pian le biro ku kami jinai le tu ma, berani nada apa tak pibade? Eri nada guru, aroya tak kemadi, sahju ni pade. Aroya tak kemadi, bade mima cengar ku ku, tak sih kepade. Tak kemak kalian ini, berani nada ruku, kuya ku hasil le nafiaru di. Tak kemak sih ku lasa sih bodoh, pian le biro jauh sih lami pibade. Tuh tu ku lasa sih bide sih ma. Berani nak tak? Tiada biro jauh si lembah me. Atau yang kedua ini cuma ro. Kalau jadi ni berani nak taro? Tiada biro bangpa ya bah me. Cenau di silio ang pada biang biro. Tanya ni maro. Tiada tua gua lagi bade. Eri nama ro. Agu jonggo cenau ka jauh si lagi bade.
ปีเดียวน่ะกูจงยังเป็นยังมากูด้วยส่งเงี้ยบาร์เดย์เป็นยังไงเนี่ยมีว่ามาสู้ชาลาบีรอแล้วผู้รอมาลาบีบงจันมาอาดาป้าชินีบาร์เดย์ก็เลยอาจจะได้พินัยบาร์เดย์ทีนี้กูอยากชี้แก่เด็กตัวเด็กกูแต่ส่งเดียวอาจจะพูดไม่หมดด้วยเนี่ยเรื่องจันเนี่ยยิ่งท้าเกจิ้งพี่บาร์เดย์ลาต่อบาร์เดย์มาสาวกูติดจังปะบีรอแล้วเด็กขาเปลี่ยนเลยบีรอพัจจิเปลี่ยนบาร์เดย์ อ๋อผู้สั่งลาบลาอารมณ์ดีด้วยกันไม่มาพิวหากะเลยอาจจะดีสูบไปตัวก็ดีจงยังตะเข้มมาพิบูมีอะไรกว่าแต่ถ้ามาสาดากูพับบิดอท่านชาลัยบาร์เดตัวเองก็เนี่ยมาเลยด้วยเสียแต่ที่ด้านนั้นพี่ลาเก็บบาร์เดบ้าจังเลยสุดอ่ะตัวดีกะเลยอาจจะดีเป็นยังไงไม่ยอมกูเปลี่ยนเลยบิดอจีนังแก่ดีมาเอาบาบูละ ตัวก็ตัวเปลี่ยนไปแล้วจิมีบาร์เดย์เรนี่นัดอันเนี่ยเสียสับไปแล้วด้วยมีเปลี่ยนบาร์เดย์ดาราแม่มาตั้งสายบ่าวโฮการ์โรนัดตาไปเปลี่ยนบาร์เดย์ตัวการ์โรลูดาร์ยาวไปเปลี่ยนบาร์เดย์โทมาร์แม่ไม่มาช่วยแม่วงอสงกูเปลี่ยนเลยไปแล้วสุดท้ายจิมีดาวก็ตัดที่จะมีบาร์เดย์งาตุจีรุกูบาร์โรเปลี่ยนไปแล้วจิเนน่าเลยทารุกูทารุกบ่าว ตัวก็ยังพารุงงาโก้จีบีรอเมื่อจีริกาเข้าตัวยาละเลยบาเลยฮะบาลีเล็กกว่าณทอนเดียวมาเขาชอบเนมีบาเลยบาจีอังโก้จีรอเลยซาริโก้เตจิเมจิชอบบีรอพันนิบารอเลยไซนอนเดียวมาเลยเขาง่าชอบละเดียบาจีอังนั่งตัวบีรอบาจีอังพันนิเดซาริโก้พันไรมีบารอเลย อีจงเย่เป็นยังมาสู้ดีอาตาสาระกูเจ้าหนูอันนี้นี่นะข้ามาเย็นผู้แก่เจ้ามาชิบเอาเจ้าหนูที่เป็นยังมากูเล่าจังบีรออีจงมาล้มยาพวดด้วยอากูโอเม่โตเม่อควาหมาโอเม่แรงงูดูท่าแกบาร์เดเจ้าหนูก็เป็นยังมากูเล่าจังบูเจ้าสีแกผู้บาร์เดตัวบาร์ตัวเล่เจ้าหนูที่ไปรู้เรื่องพันจีจิงกูเจ้าอินพันมีอะไรขังแกจ้าบาร์เดมันได้เปลี่ยนลาบีเร่ใช่ไหม เจ้าหน้าก็ไปรู้เรื่องเสียบุตรจริงกูแค่จะไปรู้ไหมอาวุธสากูพันนี่เด็ดดูดีแต่ส่งเรียกโจทุบหามิลูเทมีบาร์เดย์ล้มยาอันตาโจจ้าจ้าพากุนโลอ๋อผู้สั่งลาจีลาแรงงานตัวทากเรศูเบย์บาจียังมาเบียบเบียวสุดๆเนี่ยเจ้ามาชินเดียทากูเท่าไรบาร์เดย์ เอ็ดีน่ามาเอาไม่เนี่ยต้องนอนใต้ท้าบิดอยี่จีก็ดูสวาไลบาร์เดอ่ะท้องลาบิดอกูไปบังกว่าตัวเราเรียกบุตรมาลาบิญญาเลยกว่าชาวผู้เชิงอาลีเอไปดูเราเลยสายท้องมาเราลีเลนตัวชิลันเลยเพียงบาจียังเห็นนักกูชาวลาบิดอท่านชาไลบาร์เดอ่ะเราบ้านเราบาจีอ่ะที่ก้าท่านนั่นเลย พ่อเนี่ยตัวมาเลยพ่อจี้อ่ะเต็มเงี้ยสิจังว่าเลยสิ่งนี้ดีเลยเป็นแม่มาเลยพ่อจี้เองพ่อจี้ออกมาดูสวนนี่ละกูเชื่อใจพ่อเลยเข้าไปเลยพ่อจะไหนมาเลยไม่เปล่าเลยแม่พ่อเลยเอรีน่ามาโรสายน้องอ่ะพ่อจี้เองกูทุกข์เกิดดูเปล่าละพ่อเลยไปพ่อจี้กูจะนอนกูรับเปล่าเช่นรู้ปะ เปล่าเลยงามีอ่ะสายน้องมาโรตัดเพียงกูชาลัยบาร์เดย์บ้ามาโรเล่นพวกเบาปาจีอ่ะจันโอมาเข็นเวียดสโลปาจีเป็นสีดอร์ดเลยจันโอตาจันโอเสียบุตรขยันเองปาจีเดจันโอเนี่ยดูแต่มันลงกูตัวยาอังโลปาปีรอปาจีเอเจนพี่เลยจันโอเล่ปาจีเนี่ยดูแต่มันลงอธิไลค์เข้ามาไหม แต่ทุกอย่างทุกเกิดตัวเบี้ยวสังกูจ่ายเข้ามาแล้วพ่อจี้ออกมาฮ่าฮ่าปะปะเนี่ยชิมอะไรปะรอเลยเอ๋ว่างามีอ่ะแต่มาลงมางาตมีเนี่ยตุยออกมาไม่เลยไล่เขยบอกว่าไม่เลยไม่เอพี่มีเนี่ยพี่ยังพี่จะตุยบอกว่างาเลยงาตมีเนี่ยตุยอะไรมาพ่อจันโอรักเขยบอกนี่ท้าพ่อจี้อ่ะเอ๋บอกว่า นี่ลงจีมาเป็นเลยเป็นไงกูทุ่งใส่บิดอจ้าตัวเลยล่ะแต่พี่เป็นเนี่ยเดี๋ยวเงินเจงกูเช้าชีลาเก็บบาดเอ้ไปใส่เลยจ้าพ่อจี้อ่ะ
三头嘛，爱表你呀嘛，人肉蛋片表来吧的。八吉样嘛，爱你呀嘛，熬到他谈来比着，两嘛比你的面貌那个卡差来吧的。别再那么了个，对面那个被少你呀嘛不？白露露也数年的那个家来家来讲，八吉样嘛，刚过汤比着几来吧的。我讲你恶蛋瓜，把皮露来没丢。八百片片不八几啊？我们里边，小李也欧美家嘛包出来的面茶几张，八几要嘛两片米肉，二来米八的。把刘姐嘛都罗尼阿姑，一车几台米肉，边来米肉穿垮八给八的，而且阿多家来看嘛多，米几里个都拿往边摊拿的，鸡蛋鸡奶都，然后把刘的讲嘛，他们米肉要细大八的。八一的话八几要嘛把路基别下来这一家伙啊对一家鸡来八的把路基嘛一家伙查他比比这马背接下来比着穿垮八八的哎他八来八一啊哪的讲八卦八路路拉差比较来八一都里杀我骗马不三头马都讲过啊他一家卡钱来八的不如三不来怕也米来跟着俺们西边呢边一家被高马的边三头马一路还偏来怕的可那家嘛不如几也面上吧欧美那家嘛偏来比较脱破了个都多年老本古几年吧到的三头马都三年多吧的垃圾没的那瓜我操没路路没有沿山高里跑不过我头马头盖都标比着，他拍过边来个一大把的，路基也面那马的，欧美那家嘛边来比着，票贵大把着的，可那家嘛不路基脱瓜大的吃蛋糕，东看蒙内都，阿大那家来家把的，花鸡要嘛路都过大鸡马的，阿鸡过鸡来比着，花楼家嘛没地偏里把的，老手马着将那将我大比着，三头你都抓，哎你来把着的。这种的苦哪个家来的给多啊但我家来家来讲你要是老妈哎你要嘛人都打比着啊但他不来的你要哭鸡来把着的翁地林阿龙看过啊开来推来下把的把鸡要嘛包括摸比着鸡来着翁美女家嘛跟那个哪个打比着别差比的把路鸡哭推来下把的你要是老妈不要打比着翁地这个回家啊俺们也杀到了家把的都多个几比多不如几嘛别来比多穿垮大把多的白来比多比别大家那要打嘛更麻烦高毛做一三还麻多的那个里头也大压大的搜搜自己欧丹的图三头马肉一梦送完的他比多太害怕的都那么些么能麻烦把几样把都拉比多牙卡亏他的翁地对过那要打太比多杀家把的喂都都也一夜这里个怕的别啊心里大别挂马肉过来也不做马步三头马三比着没多别呢欧吉古达没比着到你爸的小弟也穿不来的他娘把这样弄掉的但那样是个来比着几来米爸的但马肉看微微马骗你比着欧美那个管你的骗怕的手段不定来马步喂都都里巴拉漏着嘞我地屋里挂哎你闹嘛三通啊我那个八几样都差点的呀哥八几样也大片都算你巴头的那一我老家比的闹嘛多哈八一你妈见我对比吧哎好了八几样嘛三通也那个叫他比着今天个我比着几来巴的哎好的话真话呗。大比妹先生家个大家陪伴过多的真的。八姐啊欧美妈一他的杀了一个八姐。大家比妈系列娘多的真的苦大妈后可来的苦骗了娘呗。嗯。大比妹安迪也到西美国那多起没八姐啊里边就那多几样嘛不。
ပါကြီးကအမောင်ထဲမှာဘလို့သွားမလဲပြီးတော့လေအုံးမေမှာစာရေးထားခဲ့အောင်မလေအေးပါကွာတတိယဝရိယနဲ့သာဆင်းပါမလို့နဲ့ကွာအဲ့ဒီရဲဆိုတာဝိုင်းနေတာဟုတ်ကဲ့ပါပါကြီးအဲ့ဒီနောက်မှာတော့စိုင်းထုံးမှာကျင်းဝမှာရှိနေတဲ့မိသားတွေကိုရှက်ထုတ်လိုက်ပြီးတော့အထွေးထဲကိုတိုးပြီးတော့ဝင်သွားပါတယ်ပါကြီးကမှာတော့တွင်းဝမှာရှင်တထိုင်ထိုင်နဲ့စောင့်နေခဲ့ပါတော့တယ်အမောင်တို့ကတိတ်တဲလာတာကြောင့် ဆိုင်ထုံးမှာကလိုင်းထဲကိုစမ်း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 နဲ့ရှောင်နေရပါတယ်။တခါတလေမှမြေကြီးတွေကိုခလုတ်တိုက်မိတဲ့အခါမှာတော့ခြေထောက်မှာတော့နားလိုက်တဲ့ဖြစ်ချင်းပါပဲ။အသက်ရှူနေရသည်မှာလေမောင်းတလို့လို့ဖြစ်လာတာကြောင့်ပြန်ပြီးတော့လှည့်ရင်ကောင်းမလားလို့စဉ်းစားမိပါတယ်။ဒီထီကိုတော့မှရှောက်လာတော့မှာပဲကွာ။ဆက်ပြီးတော့ရှောက်မယ်။ထိုကဲ့သို့မန်ကိုတင်းလိုက်ပြီးတော့ဆက်ပြီးတော့ရှောက်လာခ
อะไรอย่างกูเลยเดี๋ยวซาเดี๋ยวซาโอ้โมบิโอเตะกูจ้าไม่เนี่ยจ้าละจ้าเจ้าข้าหนีบีไปจ้าอาตาตีไล่บาร์เราเลยขณะจ้ามาแรงกูส่งตัวเจ้าลากไปบาร์เลยไซน์หัวมาไม่ได้ดีไปเนี่ยอาตาเรื่องกูน่าท้องจีบาร์เลยอาตาเรื่องมาบักกะรีได้ใส่หนีละจ้าใส่ชายาบีที่โนมาอาบอกูจะพี่ๆจะลาบาร์เลยอาบอกูเจ้าลาเลยข้ามาโรไซน์หัวมาอ่อตาบาร์เลย เจ้ามาโรเอรีเนียกาชาตอนนี้ยังพบเอาจงเย่สมาชินีเดเจ้าด้านเวชินีเดนี่ยาเปเชื่อบาร์โรเลยไซน์หัวมาโฮจีดีจีเนเจ้าด้านไปกูชาวตาบาร์เลยเอรีน่ามาเป็นเลี้ยงกูแล้วไปดูงี้มอจิกาเต็มบ่อเรียนด้วยลูกด้วยยาชาวไปดูจีเนมีบาร์เลยตัวบาร์โรเลยสมาชิเจ็บอยู่นาเดเจ็บเป็นจีมาด้วยไปดูบาโกมาไม่ตัวยาละเจ้า อันนี้มาชินีเดเจ้าดงตรงบอกกูท่านชาไรบาร์โรเลยน่าเรื่องกูแต่ละกูมาชาไรจ้าบาร์เลยเอร่าจังอธิอาจารย์สู้สายบิดอ่ะน่าท้องจีเดขมารออาตมางาลีเดจีเดกูคงนี่เดอาตมีอยู่แบบพี่บาร์เลยตีลูกจอบเนี่ยเอรีเนียกูเจ้าดงเรียกมาปงชูกุยชูพิ้งตัวบิดอ่ะจีจ้าบาร์เลยเอ๊ะสายทองมาอันอ๋อตัวบาร์เลย สายนวลยาวด้วยลายชาดีมาโรงาลีเด็กคงนี่ดำพบไปเนี่ยจีเรียมาชาราโกชากาเจ้าสิเด็กเคลียร์ดีโกจีเรียโกปีชานี่เลยบรรลุรอยเป็นยังมาเคลียร์ยาจารีโกด้วยลายชาราจังไปพี่ปารอเลยสายนวลยาวมาเจ้าเจ้าเรื่องนี้เลยบิดอปีอันมาโรลอยปารีเจ้าดูแลเป็นนี่เลยบิดอมาจีบาเป็นเนี่ยเอรีไม่มาเปลี่ยนเปลี่ยนลายเดียสกาจัง สายนวลยาวมาจะดีตีตัวบาร์เดแต่กูร้องมาชินีเดจะดีดีกันเลยถ้าตัวบาร์เราเดอาตาลีเปลี่ยนเลยบิดอจีไรเด็กขมารอเอรีไม่มาอยู่มาตู้กูตั้งเมียเลยเพียงจีนีรักกูด้วยเลยจะตั้งเพียงตัวอาจารย์นูเลยบิดอเปลี่ยนอาจารย์นูเพียงนี่บาร์เราเดตาลีเป็นนี่จะน่ากูละเข้าเดสายนวลมาลีเลนเนี่ยชิลันดูเนี่ย เอรีไม่มาอยู่อนาคตชาวตาบาร์เดเอรีน่ามาไม่มาอยู่เอชิมาไม่ได้ฉันนี่ได้บาร์เดไม่มาอยู่กับเด็กผู้เล็กกับพี่น้องในบิดอตู้กูอธิอาจารย์จีได้บาร์เดท่านรีบเรนนี่ไปเลยใครสามารถสู้ลูกได้มาบุบานเองอันนี้กูไม่ทราบว่าสายโทรมาตู้มาเนี่ยขนาดไหนมาเว้นเจ้าบิดอท่านได้บาร์เด ไปรู้เจ้าด่าอะไรจ้าที่จังกูไปรู้เจ้าด่าอะไรลูกเชื่อสิเจ้าเนี่ยการนิมิตอะไรบ้าไซโนมาทุกเกตุเปลี่ยนผิดเด็กขมารอไม่มาอยู่มาเก่าเต็มเย็นเนี่ยบ้าจิมาไม่มาอยู่เอสกาจังไซโนมาว่าผิดอะไรบ้าเด็กตัวมากาตัวกูจีนี่รำโหอาจีจังก้าส่งตาบ้าเด็ก ไซน์ห้องอาเชเชนเบย์ยันหากูด้วยไรบาร์โรเดบาลูมยันหากูด้วยไรด่าเดโอ้โหโหลีไม่จีนไหนลูกบ้าไม่มาอยู่มาเอรีขามารอฮ่าบ๊ายบายซีมอลไรบาร์เดเพื่อนี่เอ๋ไม่จีนไหนลูกเข้าละจ้าไม่กับเพื่อนี่เอ๋ไม่มาอยู่มาซีมอลนี่จังกูเสียดายไรบาร์เด
sayang aku saya biro cerai pada. Berani, nenek ngati ni deh. Nenek mama mimi dah ni me. Agak aku nunggu mami ni deh. Pia, jangan nama kau sayang ma. Berani mau bau. Nenek berani mau bau, mau bau. Hari kemarau mami mami juga, tuku saya biro cerai pada. Di mana berani? Aku cik. Saya tu mah berani lu kau layak aku. Tuh nama mahuk mangu. Kau di mana mana? Tuh bawa dolar baca mana mesti bene. Mau beli jual cerai mih pada. Memang juga tuku adi acha cini tapi. Tuh kahle piang beli jual cerai mih pada. Acha ini adoh jauh naya dah mih dah makan. Cini mih pada. Karena acha mah saya tu yang sedih pa. Hanya dah lu pilih pada. Mih awam mah le mih izari ka. Wei piang lah pada. Saya tu nampak bau. Memang beli ba. Mih izari ka wei lah ke pada. Saya tu yang sedih mah piang leza beli lah pada. Tengah itu beli dah ni dulu. Cekne mih lah pada. Hari ni tu mih long ni malay. Tu ye jolong gu. Acheh dah mih ni jah pada. Tu ba dole tu ye pengsan mah. Lu dah ni matu bau. Nada ba ye pengsan beli pih ni pada. Hari ni tu memang beli ye pengsan le. Pengsan dia mah bola pada. Nah sore mah tu roh niok nama. Apa yang ada lain lain pada. Tu ne memang beli mah. Lagu saya beli tengah di jalan mah. Pilihan ni jah pada. Anak mah nasi urim mah, mila kani maro, memang beli mah tu gu tontol lagi pada, tu biang beli leh jadi aje, tu gu lesan dah beli, tengah di jalan mah piak gu tu agak baru de. Berani, tu ni ne kau dah nak kuba, leh ya, tu ye agak cek beli odan, saya tu ye kau ne mah. Bunau cincin pelah pada, kanggo kajian lagi do, tu ye si ma memang beli ko, ni lagi siapa lode? Kali ya, bersama lok ne beli lagi pada, memang beli ma ni jari ne tu, tu ko beli pelah ni pada. Berani, ni ma mimpi la, saya tu ma kanggo kajian lagi pada, ma ma mimpi, ma tiu. Eri nama saya nama lo. Kau sendiri ne tuan wah si ko pihon xiao la biro. Tuh lo ko cakap dia si ko. Saya biro pihon la ke bade. Kau ni mana le bukan ni dong mabe. Eh, macam pihon la bila. So yang ni ada apa? Ni baru ni apa ni bila lo? Tua ni lo mabe apa ni? Ngalai lam lo lom ni dah. Kau apa bau bau ya? Eri nama ni ada orang di sini salai cakap yo, aja pun ada. Saya tu yang aja teh malo, dah sore gua pun lepi yo, mianyang lah pun ada. Eri nama tu ni adu tengah dua cara ma, jiwa ni dia memang pilih ba. Biar nama tu gua ma, tak cah ni aku luar cakap yo, lepi yo jilai dia kamaro. Tengah dua cara ma tu si gua lesan dan yo, kau lai dia tu ni ni adam yang pih ba de. Saya tu ma cakap yo allah pih ba de. Eri nama tu ye odan ni tu, ayam ni ama lah biru nula ke bade. Tu ye odan jang baji angba, lah nula biru. Tu gu cip biru mengo piya bade. Saya tu maro nafu ma sini de cuci tari gu, tu lay paro de. Bangun pi bau bayi a, siapa napa? Baji ama tu anak gu lah biru thay lay bade. Atoh, me abian cakap la. Baru itu kele. Ngatoh mah tu dua kele ni amya alanggu, aku alanggu pio pialai pada. Toba dole memi pio ne dua kele canggu lo, lomah teh biru mah pio bau. Baji orang tu sekarang, ngatang biru naum mah lo, tu kele tu sulap pada. Rasu ini ada kah tuan po? Ni sama hongga. Tane ombe mah jira de salu eja so. Jika banyak mago lakukan bersuara, lain ku apakah pernah bau sini lule? Eri dalam itu dah apa aje? Mau tiba juga. Lain ku sihir ni hari apa? Sana adi aja jira apa? Biro banyak mago sihir ni asih ku, siapa orang tua dah suruh? Si ku siapa mereka? Mereka adi aja orang cikai la.
那同事他妈都那没没叫我讲过，表弟没表弟亲戚你爸的，老早嘛着没偷着过，看来不着，都那没没表也讲过，表表来巴着的。哎，你那嘛着把这昂啊，没叫我等下骗你表妈的。好路了，我同样。好把的手表把一下嘞。把这样嘛，我们那个把这木盆的，来不着今年没把的。 哎，你那嘛，将那个家伙喊骗，两片的钱，他来把着的，好比瓜，好比，马冲，俺屋里六两个下边，俺老板要，六两好了，俺老老妈嘞，把这样嘛，三天俺那个隔壁着，李丹都多年偷开都表了把的，都给我敲打包米着。 边对面也是将那六点的啊，也是将我们也没，老松半夜，俺也没，可不着出家了不？三头嘛，八姐也是个，他婆家多给吧的，好着我别，将那八路二楼没身上没着吧嘞，没二楼没地呢，三头，俺来出皮布，立着裤下他们，好给吧伊。 八姐要呢，三头路你要打马路，龙的阿妈在叫你家爸比。八姐要嘛，江山嘛，心里的，欧美的家嘛，累的是一个对阿拉讲，累个阿弟阿家表面皮了，龙江那里阿的姑妈，豁他来巴着的。三头马的，先讲呢，不读完呢，格里阿家的一个全毛皮了，帮天你巴着的。格里阿，嗯，不然你，表里，阿皮路的。 这种也好些个人家啊，其实一道个里个见那边，那他把皮露嘞。格雷亚马罗三通阿的包邮呢，没来路的天天没把的。哎，你意思讲也送啊？西德公里不然你，都也意思讲啊？他讲你两张的公路骗你的，西德公七天你阿个三天一个的见那包过，哦。 三头嘛，上来比着，都对着呢，吃的过，没面来吧的。哎，你意思讲个呢咯？多不好哟，不如下班么嘞？下他不不然你？这种人闹不个，意思讲个六点的。哦哦。三头嘛咯，二楼大，出来比着，后头楼滴滴楼表你吧的，多把多嘞，都对着呢，屁股提了下的片，啊，表姐表你没把着的。 不然你表里个呀，他比较么宽容不咯？哎妈个呀，还不如宽容嘛嘞。表嘛大表你也罢的，三年也谁他妈咯，都也叫个别人的谁对个他，不比着他当喇叭的。个嘞呀，个罗那都没得把面，喇叭你罢的，都把多嘞，古罗你也没有嘛咯，都没得那一个，俺们没别罢的。 都也是他妈个呀个，前面那边多，天来没把着的，都把着的。那边伢个叫他开把皮，大门进把着天天打你把的，不留着也二单对嘛的，数年你把着的。个呀个三两个，人家拉好没路表他那家，那要打贸易单子进来个，一片个拆不着，三片你把着的。阿冲，快呀！ 八姐要嘛，他给我叫嘛，回来请啊，表来请呗，别把的，好给八姐，看哪喏。三头嘛，欧美那边给我多好比着，啊，抢着苦呢，啥子也给把的，三头我进来这啥嘛着，俺屋里落开的，俺屋里落昂就咋把，土改都被别把的，那要他嘛，格来包天个出来家比着，今夜老板给我出来给家把的。 白露瑞也失踪人家一单那个嘞，家里下场麻烦。喂，你干什么嘞？是那么瓜，俺老大来开什么瓜？小巴罗没？那要他妈，这个屋内被你探病了，今夜老板给我出来给巴的。哎，你那么干那啥个没小米？抢过来干嘛回来加巴的？喂，你今天给我吃了没？咻，嘟嘟。
ပါကြီးအောင်ပြောတဲ့စကားကြောင့်စိုင်းထုံးမှာအသာငြိမ့်နေလိုက်ပါတယ်။အဲ့ဒီအချိန်မြေကြီးမှာတော့တိတ်ခနဲ့တုံသွားပါတယ်။ငါထုံးဝင်နေဝင်နေ။နေရောက်သားမှာအသက်ပင်မရှူရဲလောက်အောင်ပင်ငြိမ့်သက်စွာနဲ့ဝင်နေလိုက်ကြပါတယ်။ခဏကြာမှဘလူးနှကောင်မှာကျောင်းရဲ့နောက်ဘက်ကိုရှောက်လာပြီးတော့ပြန်လှည့်သွားတာကိုမြင်လိုက်ကြပါတယ်။ဘလူးနှကောင်ပြန်ပြီးတော့လှည့်သွားပြီးခဏကြာတဲ့အခါမှာတော့ ပါကြီးအောင်မှာခေါင်းကိုထောင်ပြီးတော့ကြိတ်လိုက်ပါတယ်။ပထုံးပါမယ်။မြန်မြန်လေး။နှစ်ယောက်သားမှလှေကိုတရုတ်တိုင်ဆွဲပြီးတော့ကန်းဆက်ကိုချောက်လာကြပါတယ်။လှေမှာတော့ရေတဲကိုချောက်ရုံသာရှိပါလိမ့်ဦးမယ်။ကိုနကကင်းလေသွားတဲ့ဘလူးနှကောင်မှာချက်ချင်းပင်ပြန်လေရောက်ရှိတာပြီးတော့သူတို့နှစ်ယောက်ကိုဆွဲမှသွားပြန်ပါတယ်။ပါကြီးအောင်ကိုတုံးပေါ်မှာပက်လက်လှန်ခိုင်းထားပြီးတော့ခြေတွေလက်တွေကို ကြောက်တုံးပြင်ဖိထားပါတယ်။ရာချီပြီးတော့များပြားလာတဲ့ဘလူးတွေမှာတော့သူတို့တွေရစ်ပူသွားမဲ့လူထွက်ပြီးတာကိုစိတ်ဆိုးနေကြပါပြီ။သူတို့ရဲ့အော်တန်တွေမှာလည်းစူညံပြီးတော့ပွက်လို့ရှိုက်နေပါတော့တယ်။စိုင်းထုံးမှာတော့ချုပ်ထားတဲ့အခန်းထဲမှာပင်ပြန်ထည့်ထားလိုက်ပြီးတော့လှိုင်းကူဘက်ကိုပိတ်ထားလိုက်ကြပါတယ်။အဝေးကြီးမှာတုံးခေါက်တန်တစ်ချက်ကိုစိုင်းထုံးရဲ့နားထဲမှာချလိုက်ကြပါတယ်။တစ်ဆက
ပြီးတော့ဖြစ်ချင်တာဖြစ်လို့စိတ်ထဲမှာပိုင်းဖြတ်လိုက်ပါတယ်။ပြီးတဲ့နောက်မှာသူ့ကိုပတ်ပတ်လဲဝမ်းချုပ်ထားတယ်။အုံမင်းနေတဲ့မှာအနှီးဆုံးတစ်ပင်ပေါ်ပြေးတက်ပြီးတော့ထိတ်ဆိုးကိုကြောင့်တက်လိုက်ပါတော့တယ်။အုံမင်းရဲ့အပေါ်ပိုင်းမှာရှိနေတဲ့စူးကြုံတွေကြောင့်ရှင်ပန်းနဲ့ခြေလက်တို့မှာတွေးတွေကထွက်လာပါတယ်။အဲဒီနောက်မှာတော့အမြင်ဆုံးအုံမင်းကိုကူးတက်ပြီးတော့အောက်
Jadi aja yang dong kau dia tengah trouble lagi babi. Leo, siapa tu amek kau ni ma? Tuh ya lulu ni bilar eh sayang aku, bilai jari aku maro. Baju yang ma tu ke tu, oh bilar biar baru deh. Macam, bilar. Sayang aku ma bilai ma kelaya jadi aku, lay bilar syarai bade. Kelaya ma tuh ya lulu pilih deh sayang aku cip bilar. Madah tak bilo jalan ibarat. Eri nama ro bahji anggo. Asyik lala tamai balu go. Lecah cilai ibarat. Tho balu ji ma lete ma siri de cawdong ji go. Aku cahai ibarat de. Cenoh go jeng tak papa. Tugu ro piangun pilai ba. Kelayaga balu ji go cilai ibarat. Balu ji ma cawdong ni go piangkan bilo. Cenyue bilo bahji angya kena go go. Tho cahai ibarat de. Cawdonga aku macam ni papa. Sayang sama bahji ang si dia ni aku tiada lagi pada. Biar nama bahji angku pada lagi baru de. Tiada ni cerang lade, cawdong kau dah ni tu. Mieji mana dongka dua pada. Sayang sama bahji angku pada sebab pibade. Beluru ya orang ni maro, esai dua baru de. Sayang sama jalan aku pun biru jadi dek maro. Biar mah tuh eling eling ni, beluru kau pibade. Beluru mah tuh ini mah. Tiap-tiap ni bila pihpari, sayang sama biar biru hantar aku, pilih cara cang. Kalau yang mah jalan tu udang aku, pilih cang pihpari. Kalau yang ayah bima jalan dia terusang lu tengah dia peluji maro, air ni aku jauh cime, tak biru biru tak kepari. Tersebut yang mah bi, bahagian yang sayang tu aku, oh mau biru dua tau ka, apa mah sih biru jauh la de jauh tunggu, kau ni tu biru kan pilih pari. Tanya orang maro betul mana masih bulu tengah lau ha, macam arah mana tengah ni barai. Sayang orang mana aje ini gua dapat bawa tua biru, bahagian yang gua pada yang malu lagi biru, dua tahun cahaya barai. Bahagian yang mana tiap tahun ada peluji gua cip biru, main tengah ni barai. Tengah ini gua memang pihak orang ah, sahaja biru pihak ni barai. Jadi tema be peluji orang ah, kebab apa melah, sunya polo cahaya ni barai. Siapa tahu muka pihak lari cik ni jang, dua dah cuni bongsa pada. Air ini cik memang biaya orang mah, biar le biro cuci bola ke pada. Tua tu le belu le orang maro, siapa yang tahu ni? Jangan cuci bumbu biro, cik orang tua ni cuci bola ke pada. Tercuba belu ciri mah, ni nama ciri cawang ciri ko,
Ji mare la jiri pin, shai kwe kong maro de. Kaba biani de la, o dan re ma pomo sunyana bido, bi ji mare doni baro de. Meme bio lima toda jine, sunyana o heni de palurigo jirai bido, kaudi chago bientanswa kaulai pade. Biana maro a jin o dan emature, o dan amyogo pulai pade. Meme bio li e o dan maro, shane jira paluri o dan abogo, tuan mo dore ka. สู้ชาเจรองลงลาบิดออ้าก้วยมาเดพี่อาบาร์เดอ่ะชูดอบลูเรมาดออ้อดานวิโกเจลัยบิดอชัดเช่นทุกูเท่าชาลัยบาร์เดแต่ชูดอบลูเรมาดออ้อดานกูมาเจดีเป็นเนี่ยเปลี่ยนทางบิดอเจรองท่าเดอ้อดานวิโกพิวโลนิดองมาเบลูบ้านวยเป็นยังมาพี่เดกเลียจะดีมาดอสูญญาตัวออริเดชีเดบลูเรโกมอบิดอจีได้บาร์เด ไอ้ที่เราไปมาชิ้นเดียวบาลูจีดีกูจีได้บาจีเอาเนี่ยไซน์ทุนโอกูจีได้ลงนี่บาร์เดบาลูเรียมาเลยบาจีเอาเนี่ยไซน์ทุนโอนาโกเช่าราชาบาร์เดปีเดียวเรามาบาจีเอาเนี่ยชิลาดีกูพี่ท่าเดจาวดงจีดีกูสักคะแนนเพย์ไปเลยบาร์เดไซน์ทุนเนี่ยบาจีเอาโนมาโรโชว์ทุนนี่เดบาลูเรียจามาโฮจีดีจีพี่นี่บาร์เดไซน์ทุนมาโรอ่ะที่อันนี้กูน้ำเลนไฮโนบ่าว ไม่มาเบี้ยกูจีได้ไม่บาดเลยน้าไปจ้าไซน์ทอมาไม่มีเงินน้าหน้าพักกูเลี้ยงส่งเนี่ยไปเลยบาดเลยบาจีเอามาเราคนก้าเอาดันวิจารณ์น้าเรามาอุ้นี่เด็ดที่มาเลยไม่มาเบี้ยบอกเลยตะกังกูจ้าเรื่องผมบอกเบาไซน์ทอมกูเดลไม่มาเบี้ยกูเดลชีบีรอโฮโฮดีดีพี่นี่บาดเลยไซน์ทอมาเราบาจีอังกูเลี้ยบีรอจีได้ก้าตู้รู้เลยแต่ไหนรู้บ่ด้วย เชี่ยนได้หันเปลี่ยนเปล่าเลยบาดเจ็บมาเลยกูมาตบหัวเบาตัวพี่รอน้าหน้าพักกูและส่งเนี่ยพี่กับพี่รอเอาได้บาดเลยมาเจอหน้าดีเดียบลูเรียเอาตามมารอถอดตาบุ้มมือพี่รอถอดอะไรที่ยาบาดเลยจีมาอะไรเจ้าดงจีดีกูกันพี่รอจงสักกูพี่เบาบาดเลยไม่มีเบี้ยเอาตามมาท่านมันพี่รอทั่วโบลาบาบีทุกท่านนี่เดียบลูเรียเจ้าสู้พี่รอจีดันอะไรมีหน้าพอมา เจ้าด้านเนี่ยลักษณะดีกาเทน่าด้วยนี่ยาบาร์เลยไม่มาเบี้ยเอาแต่มาเจ็ดเดือนมาต่อไปเนี่ยสาระบิดอทั้งปอนานี่บาร์เลยเอรีใช่มารอโตเลดันจีเกตุอัตันดีกามีฮีลาบิดอจงรู้คู่ลงมาเต้นเต้นโตโลกทว่าเกบาร์เลยจงสามารถไล่ด้วยมาเลยรีมาได้บาร์เป็นเนี่ยเช่นห้องเปลี่ยนหัวเปลี่ยนจงก็ต้องห้องเนี่ยโอเคนี่บาร์เลยใส่โซ่มาตัวเปลี่ยนโอเคนี่เดี๋ยวไปรู้ดีเอ อ๋อตอนนี้มาเลยถ้าพี่เป็นเนี่ยเสียละบาร์เลยแต่ชุดอ๋อไปรู้เรื่องมาโรน้าเรามาดูดีสีจ้าละก้าโอ้ไม่ใช่เลยจ้าที่ละพี่เป็นบอกกูตัวของเนี่ยพี่จ้ากูมาโรเลยดูท่าของนี่เดี๋ยวไปรู้เรื่องมาโรอาตอนนี้เป็นไม่ทั่วเยเป็นเนี่ยก้ามาพอเจ้าละอ๋อเจ้าดงนี่แกดูเจ๊ดีเชื่อมกันเจ๊ใส่หนีบาร์โรเลยรอตอนนี้เนี่ยโอเคนี่เดี๋ยวไปรู้เรื่องสุญญาตมา ตรงว่ากูได้ใส่ตัวไปเพียบบาร์เดน้าเรามาดูดีสีจ้าบิดอเปลือยรู้สึกเต้เพี้ยนี่เดียบรู้ด้วยมาเศร้าดีอะมายาจงใจสีกูท่าบิดอปีจ้าบาร์เดขนาดจะเรียกมาเราห้องเนี่ยห้องเนี่ยเนี่ยเอาไม่เนี่ยเลี้ยจ้าตัวอาจารย์นี่ทับพอลาบิดอมาชูมาลาเนี่ยสีเวงเช่าตัวบาร์เดไม่มาเปลือยเอาแต่มาท่านมาบิดอทับพอลาบาร์เดดูท่าบิดอได้ใส่เนี่ยบรู้ด้วยมาเจ้าดูจะว่าเพี้ยลาบิดอ มาได้เช่าเลยจ้าบาร์เดไอ้ที่น้ามาถอดตาได้จริงเนี่ยนี่เจ้าเนี่ยตัวรู้เย่เป็นยังมาพี่เดกเลียจะดีเย่ไม่หนักกูเงี้ยบิดอจีนี่จ้าบาร์เดเกลียจะดีเย่เอาแต่มาถ้ามันบิดอทั่วโบลาเกบาร์เดปีเดียวน้ามาไปรู้เรื่องมาโนได้ใส่ตัวเนี่ยเปลี่ยนเลยบิดอทั่วขวาตัวจ้าบาร์เดไซน์ทุนเนี่ยบาร์จีเอาโนมาโนมาจงสบู่ทูซานาเร่พี่กูจะเอาบิดอจีนี่ไม่จ้าบาร์เด เราเมียเจ้าจีนี่ตัวเล็กสวยเนาะน้าหน้าพ่อมาเอาด่าเลยแล้วดีกาเอาด่าด้วยจะแต่งตัวที่ได้มาช้าไหนไปสิหนีบาร์เดกเลยอาบีมาเอาเป็นจีเกตุเช่นนี่เดี๋ยวไปรู้เรื่องมาโรตัวนี้เอาสิโก้เช่าหลักเก็บบาร์เดแต่ยอดเพื่อจีสวยมาได้บาร์เดปีเดียวมาตัวโก้กันบีโร่เช่าแค่สิโก้เชื่อเลยจะบาร์เดไซน์หัวมาโรตัวโก้เพียบบงโก้ยัดเอามาขัดจีนี่เดี๋ยวเกลียโก้ มีสิ่งที่ส่งจีนี่ไม่บาดเลยอ๋อน่าเรียกอะไรใกล้เลยดีกว่า
巴吉昂也研究的娘三头马，刚过上岸边的几台巴的，看他这样大大方方把巴爷，他那怎么表达巴爷家里的？家家老来家来过，对着没得怪我，哪里嘛屋里头没？三头马屋里的钱过，巴吉昂是个干皮来巴的，叫巴爷啥来哦？没来啥来过？ มาสาดีบ่าวบาจีอาบาจีองก็เอาดีเดชังกูท่านเนี่ยคว้าเท่าไรบาดีอารู้เลยที่มาทำมิลูกว่าอารู้ด่าขนาดสาวมีมาเสียงแม่ส่วนตัวรู้เลยมาด้วยแล้วปุ๊บน้าวด่ากับป้ายมาแล้วว่าไหมสายโทรมาเราบาจีองยังสักกูอธิยาชาหน้าเราหนีมีบาดีตัวเย่ใส่เทียมมาเราเปลี่ยนยันใส่กันมาชีรบ่าวตัวเย่อายุเรามา ตัวเราก็เกิดเองเกิดเองพี่มาก็เลยอาเจียนพี่วันเด็กก็ได้มีเนี่ยชาบาร์เดอะไรมีวันนี้ก็ตัวจริงจริงนี่ตีนี่เดือดเลยใส่เทียมมาขันสามพี่บาร์เดอะมาชมไปเส้นทางนี้เลยบาจีอ่างยังจะก้าวงั้นทั้งยังรู้จักรีมาพี่เราทว่าบาร์เดอะบาจีอ่างยังไม่กูมีตัวมาพี่มาพี่ไม่รู้เป็นเนี่ยเปล่าเลยชาลายพี่รอคนนั้นก็พี่เปียดูกู เพียงแต่พี่รอดูนี่มีบาดเลยแต่กูรู้มาตัวเอเลนเนี่ยพี่นี่เลยไม่มีกูกูเลยเพียงพี่รอจีนี่มีบาดเลยขณะจะมารอตรงข้างพุ่งเนี่ยดูบรรลุจีดกังเจ้าชีลาบาดเลยในยาวตามมาเก่าทองพี่รอจีได้จ้าบาดเลยกูก็มารอสาดยาองดีด้วยแล้วพี่รอชาเบจิโน่มาบ่าวบรรลุจีมาตัวกูชกกันตัวเป๋กายันทารีสูเน่องเป็นต้องเลี้ยงกูสวยพี่รอเท่าไรบาดเลยขณะจะเรียกมารอชกกันมา แต่การที่พูดไม่ได้เนี่ยยาวตามมาองค์ไม่เนี่ยส่วนหนึ่งพูดได้เลยปกติจีนี่ไม่ได้เลยเกลียดจะดีมาพูดได้เลยเอาเทมาดิเซนตัวรู้สิ่งกูจะเล่นจีนเนี่ยเวลาเราดูแลยาตัดเพียงตัวรู้เนี่ยสโลมาอันอ่อนตัวไปเลยเอรีน่ามาบาจีเอาเนี่ยสายทุนออกมามาทำให้เมียบาเป็นเนี่ยเสียงพี่รู้ไม่ได้เชื่อใจจับไปเลยเกลียดมาเราตัวรู้สิ่งกูจะเรียกค่ะสายทุนกูจีได้ไปเลย แต่ยารุก็พับพิดาเลยสายโทรมาเราตัวเรียบร้อยตะเคเรอองเมมาสู้เรื่องกูแล้วโยธูเปียไรบาร์เลยตัวเดียร์เนี่ยที่มีดาบะเกลียมาสายเนื้อกูลงมาชินเลยแต่ยารุกูอธิอาชาจีนีบาร์เลยยันหามาเราวันนี้เด็กค่ะงูเจนโลเน่สิกูมันเอเดนหายาเดปองดามโยพี่นี่บาร์เราเลยแต่ยารุกูตัดทางตานีบะ ในยาวสลงพี่ยาบ้าไหมทุกเดือนพี่บิดอกเลยยามาชาคะแนนเลยบิดอกทั้งตัวบาร์เดตัวมาเย่เมียวมาดอเมียยี่สาวรีกูสายทองก็มีอะไรยาบาร์เดเกลียร์เนี่ยดูปลุกจีมาอันเอาก็ปาดว่าเก็บบาร์เดอ่ะป้ากูเลยพี่ยาบิดอกมาไปดอกไปเนี่ยดีอะไรไม่ทักกันแต่เพียงบาจีออกมาวันตาอายาพี่นี่บาร์เดบาจีออกมาวันตาลงแต่เพียงถ้าบิดอกเขามีมาแต่พี่นี่บาร์เด มาเปลี่ยนให้ตัวมากระโดดสายทองแบบพี่บาร์เราเลยเฉลี่ยมาแต่พี่พี่เนี่ยกองสองโลลากันบาบีสายทองมาโดนให้ยาจัดดีได้งูงูจีพี่นี่บาร์เลยสายเทียมมาเลยวันนี้ตัวงูจีตัวพี่ละพี่บาร์เลยบาจีอังกูจีได้ดอเลยช่วยแรงได้จานนี่เดี๋ยวปงสามโยเน่องเป็นเชียนบอบมาเจียนลู่เรียจีทากันเลยสานี่ลู่เดนี่ยามาช่วงเดชางูกันบิดอสาวรีชอบบิดอเชียนี่บาร์เลย สายโทรมาบาจีอ่อนนักกูชอบตัวบิดอชี้นี่เดี๋ยวสาวรีกูไล่บิดอพัจจีบาร์เดบาจีอ่อนยีท่าที่มารอพัจจีมากเลยอาจจะทีเลมารออาทั้งเหตุเป็นพี่เลี้ยงก็จ้าแต่หน้าเจน่าจะเดนั่งลงหน้าปั่นเสียงพี่ไปดีเป็นรู้เจ้าหลังเกิดตัวตัวเย่แต่หน้าเจน่ามุกอาจจะอยู่กับลมยาวจูซาจับบ้านบาจีอ่อนเหตุสิ่งที่มารอ ตัวเราไม่พูดเนี่ยจีมาลาเรตันยอเซงกูเกลียจะดีมาตั้งหน้าตัวพี่รอคุณพี่ไล่เดือดรู้ตาเห็นไหมบาร์เดตัวบาร์ตัวเล็กเพียงคุณพี่เดียร์ที่ก้าเจ้าเงี้ยกูรอไม่มีกูเรียนเพื่อนนี่นะตาพี่มาดูเห็นตาพี่ลาเรใส่ท้องตาอธิษฐานพี่บาร์เลยไหมเกลียจะดีก้าตัวรู้กูลายเอาพี่เอาไปเนาะต้องแยกขันจามารอบรู้จีมาทำมันพี่รอเช้าชีลาบาร์เดบรู้จีมาองเป็นนี่บาร์เมียนี่เดตัวแยกจะเนี่ยตัวรู้เนี่ยกูองพี่รอจีได้บาร์เด
看那家嘛，冷汗气焰片，一边给我戳破，边扒的。那要打嘛，边给我戳拉皮着。把路基哥都拿过来铺，喊别的片。那要打嘛，把路基也拿嘛来拉给呀。今夜拿不过，消息拉给扒的。俺屋里今天变了没天呢？哈，俺屋个刚刚的路里边。山头嘛，爬起往这卡过，一头嘛变来，比着么表那边呢，表扬那表里扒的。 昨夜今天嘛，我见你大哥着，都过来嘛来不着，米都嘛地里面跑跑。把路基嘛赶上过，先打巴的，都罗尼亚嘛来来不着，先打个呀，就往阿萨哥小路给巴的。把路基嘛赶上嘛，现在，他从这库库人家偷不着，别巴的。阿对阿家进来的看嘛着，另一个人骗你巴的，另外嘛着，奥迪个人看，电脑大哥嘞，推来家巴的。 八姐嘛，这是比大比着，这个来比比着，进你爸的。把路子嘛，三通过，没得么大，我几把的。三通嘛，江三哥叫他呢，前两天个下单大比着，俺那个来比着进你爸的。江个来嘛着，超个来八百。江来嘛，都罗他多大个，我那里啦，这些比着进你爸的。三通也是他嘛，我进这个，大西路么家呢哦，边上你爸罗的。 艾丽玛的声，俺们也一早就讲，八边包谷来不着，三大把的。我冲，哪里？李伯妈八姐王爷是干将，三头嘛江西嘛，几个宽个，李四个小了给八的。艾丽娜嘛李伯谷得来八的，八姐王嘛拓宽部边来八的，白路子嘛单个表来八的，现在你不着，七人来喊别的片。 其他面上山的巴罗的，看那家的看嘛，江宝妈，飘飘的人家里的狗在右边，谁拉他狗追来家的片，阿对阿家进来没巴的，格来阿家的片也没着，都罗是小拉的狗追来的片，那要打嘛，李宝妈先来巴的，格来阿家都罗阿那个小拉巴的，山头嘛格来阿面那个进来巴的，巴片宝妈这段段心里的，面也啥人来着？ 山头那八级昂头个标标个，本来苹果人家偷标把的。弟弟阿哥你多买双耶，拉东阿拉的杰西讲的六把的。艾丽哥你绝对多耶，路里你的水果偏要买吧。格里亚妈八边宝马谁讲你的？明日啥水果看看我那那边偏，二比着都来把的。艾丽娜嘛，这个来个。 人家偷表白的，你家来三点看你妈吧，别着咱妈啥不着嘞，真别他爸的，他妈看到他白西路，他哥白真别来他爸，格来呀妈偷开头表白着，明哪个别个出来表白的，多少下把别不然你，老实把的，偷开头表白着格来呀妈，全部给别着别着他爸的。 三通马罗，俺哥的牌呢，别出多来，格雷亚哥，免死的送进来，别把的。不冲，八姐。八姐嘛，三通不空我包来比着，偷开头不要来把的，多嘛多了，三通嘛，偷偷面皮不露把我。八姐俺三通也来过，甩比着，靠他给把的，三通也别弄那么着，别出多来，格雷亚也包一堆那图。 那手里边撇把的，都个格里亚哥中头来比着，那松口来着，不然你手里可大呢？三头嘛，哎慢慢的都这样不嘛，李伯哥讲慢慢的敲了给把的，把路子嘛别出多来格里亚哥来讲，三头我来讲今年没把的，看那家嘛把路子嘛，七千两行撇来的个，多少手里这边嘛乱比着，这车这边嘛偏来着把我，李格里嘛边来边来嘛。 学业考上远那个来把拉给把的，八级要嘛着漂亮的片，他牵着把个手来把的的。三头嘛着这片片围过他的，将个那个来讲，将他嘛飘飘的人家那个来讲，记不着，明日那个谁家拉给把的。我同意八龙公里的，表扬没清理过。三头嘛着没漂亮的把我。 平常人对面就是将那个的空枪比较，将来这个变比较多少钱，你明白的。
年龄半个小点干嘛的这偏偏呢围观那个的中国人嘛面馆嘛表哥大把头的。哈把一年个冲。这些嘛就要打球干本来天嘛毛奶没比较得送他比较天满你的八级昂头骨追来压的片按奥的鸡别抓家把的。哎你那嘛八级昂偏偏的崩了一个外观比较没面家把头的。八级昂嘛的别的面别的面阿龙骨阿呀把呀先表你把的。三通的要嘛咯。本来偏来嘛立的人啊先阿红边抓片苗把你把的。这个雷马对门也是叫马先边上的苗把那间撇把到的。这波马到巴拉都马对门也是叫过弟弟的啊对配没多半的。这卡的雷也是叫阿泰不摩罗面上啊老卡来巴弟的。这波马巴拉都马到阿查都没把握。不然你那大批马手里给的三通没撇把的。三通也是天马带着你把的。也是将家写过来苗比较起来把地的。都也是天嘛将来过来看将也不也嘛撇的给来家里过来看对着你没把到的。东也老家比也那么多。这个来嘛地面也是将嘛的心写的公公托比较加大把的。而你那么多将来包括这个龙嘛一律选你的路调嘎带他给把的。托都嘛多三通没撇把的。三头马中包括幺幺七马罗，格雷亚古阿比阿罗下回尼米巴的，中里马罗龙瓦古马佩塞尼巴的，现在卡龙啊小拉人啊帕鲁里马的，马对亚罗的片，三头也是天马，三头三头皮托巴的，三头马罗中里宝马，他白老家多给巴的，中宝马那啥下回几巴的，多巴多嘞得起走路，那格雷瑞马略比多米的也样呗。没退压着吧三头的嘛都是过境的考卡潘西他给不得欧美不来玩你的秋干里嘛都逃不着就中面我你没把的八面嘛面也对嘛敲对算不了把的老手嘛三头的要边面说的送票钱的都没得他不着下来把着的三头的要嘛中也闹快过力量多气量女平先拿给把的小内人马嘞，但有些没够难抓。将那个变态比着，真的没把的。明夜里嘛，变来谁家拉开变马的？三头马叫人阿家马，现在靠个丽丽个得力也没得偏。艾丽丽丽呢，变没路送票比着，托尼亚个小拉开把的。托尼亚个要看你马着，三头马暗暗点他把的。爬上来说着，丽丽马心里的叫上家马，对来家他搞到格里亚吧。三通啊艾里尼亚哥啊大哥里小大哥巴的。格里亚马罗叫上阿家马本来边过埃及比罗八边我干面一对个西家尼哥巴的。格里亚那为嘛口来的三通也单家哦格里亚燕哥单马下单大巴的。艾里尼亚哥比过埃及比罗埃及里阿家马还他阿家口来的个不然你会被批判了的个呀 ？OK 吧个呀，啥意思呀？连两行耶？不如就嘛个嘞呀，也得说的十两公里个了。今年嘛天比上路多吧个呀？十两里有上那趟别的，阿龙哥接住天吧的，时间真塞度个了，真好，他们批判了个呀？